ມາ ໄດ້ເວລາແຊບນຳກັນແລ້ວພີ່ນ້ອງ. ຍຳທະເລເດືອດ ກຸ້ງສົດ ຫອຍແຄງ ຫອຍເຊີຣີ ສາລີ ໝາກມ່ວງ. ເວົ້າບໍ່ທັນແລ້ວ ນ້ຳລາຍໄຫຼລະ. ຍຳທະເລເດືອດ. ຜັກກາດເຮົາກະ ຜັກຄາ ຄະນ້າ ຜັກກາດຂິວ ແລ້ວກະ ຂົມກະເດົາ ຂອງມັກທັງນັ້ນເລີຍ. ມາ ແຊບໆນຳກັນ ລຸຍ. ໃຜຢາກກະສັ່ງໄດ້ເດີ ຢູ່ຮ້ານເຮົາມີ. ຄັນໃຜບໍ່ຢາກສັ່ງກະເບິ່ງເຮົາກິນກະໄດ້. ເນາະ ຖ່າຍກ້ອງທຳມະຊາດ ມືດເດີ. ເຂົ້າປຸ້ນເນາະ ລືມເຂົ້າປຸ້ນ. ແຮງເວົ້າແຮງນ້ຳລາຍໄຫຼ. ໂຊຍເຂົ້າໄປ. ແບບນີ້ເນາະ ກຸ້ງສົດໆໃໝ່ໆ ໄດ້ມາມື້ເຊົ້ານີ້. ຕາມດ້ວຍຜັກຄາ ຜັກຄານີ້ເປັນຫຍັງທີ່ວ່າກິນກັບຫອຍແຄງ ກັບຕຳກັບຍຳນີ້ ເຂົ້າກັນ ເຂົ້າກັນ. ອັນທີ່ຂາດບໍ່ໄດ້ອັນໜຶ່ງກະແມງວັນເນາະ, ຄັນມີເຄື່ອງທະເລຢູ່ໃສລະແມງວັນນີ້ກະມາ. ຈັກຊິເຮັດຈັ່ງໃດ. ເປັນຂອງທຳມະຊາດເນາະ. ກິນໄປນຳ ໄລ່ໄປພ້ອມ. ມັກເດ້ ຈັ່ງໃດ. ໃຫ້ເບິ່ງຫອຍ ຄວາມຕຸ້ຍ. ທຸກໂຕເລີຍ. ໂອ້ຍ ນົວ ນົວປາແດກ ປາແດກເຮົາໃຊ້ປາແດກສຸກເດີ ຢູ່ຮ້ານເຮົານະ. ຕຳຫຼືຍຳຊິແຊບກໍຂຶ້ນຢູ່ນຳປາແດກ ເຮົາປຸງປາແດກແຊບບໍ່ ເພາະປາແດກນີ້ພໍ່ຄ້າປຸງເອງ. ກຸ້ງສົດ ມື້ນີ້ເຮັດບໍ່ເຜັດປານໃດມື້ນີ້ ປົກກະຕິກໍກິນເຜັດກວ່ານີ້. ຜົມກໍພໍຜົມ. ເນື້ອກຸ້ງຫວານຫວານ. ພໍເຮົາເອົາມາທຳຄວາມສະອາດແລ້ວ ເຮົາກໍມີວິທີເຮັດໃຫ້ມັນເດ້ງ ກຸ້ງເດ້ງຈະຫວານ. ເຂົ້າກັນ ເຂົ້າກັນກັບຜັກຂາ. ເອົາໃສ່ນີ້ຊະ ໃຫ້ມັນເຂົ້ານ້ຳເລີຍ. ໂຕນ້ອຍກໍເຕັມຕາມນ້ອຍຫອຍແຄງ. ເປັນແບບນີ້ທຸກໂຕເລີຍ. ກິນຄົນດຽວໃຊ້ມືເອົາ, ຖ້າກິນຫຼາຍຄົນກໍຊິໃຊ້ສ້ອມຢູ່. ແຊບ ໃຊ້ມືແຊບກວ່າ. ສາລີແລ້ວວ່າຄັນຫວານ. ເວລາແນະນຳລູກຄ້າຢາກໃຫ້ກິນຍຳເນາະ, ກິນຍຳຍ້ອນວ່າຫຍັງ? ໃຫ້ມັກກິນຫວານ, ກິນສາລີໃສ່ ເຮົາມີສາລີ. ໃຫ້ໃຜມັກແບບສົ້ມໆໜ້ອຍໜຶ່ງ ກໍກິນໝາກມ່ວງ, ໝາກມ່ວງເຮົາໃສ່ ມັນຈະໄດ້ຄົບລົດເລີຍ ສົ້ມຫວານ ຄັນນົວກັບປາແດກ. ແຊບ. ປາແດກກໍນົວໆ. ແຊບ. ແຊບ ສົ້ມຫວານ ເຜັດໜ້ອຍໜຶ່ງ ນົວ ຄົບ. ຄົບລົດເລີຍ. ຜົມ ແຊບ. ຄັກ ແຊບ ແຊບ. ເນື້ອກຸ້ງຫວານ. ຫວານເດ້ງ. ເພາະຂ້າເປັນຄົນມັກກິນເຜັດ ຂົມ ຜັກແຕ່ຕ້ອງສົດໆ ເຂົ້າກັນ ເຂົ້າກັນກັບເຄື່ອງທະເລ. ໂດຍສະເພາະກິນປະເພດກຸ້ງສົດກັບອັນສົດໆ ເຂົ້າກັນ. ຕັກເອົານ້ຳມັນກ່ອນ. ທຸກໂຕ. ຫວານ ກອບ ຫອຍແຄງໃໝ່ ສົດໆ. ຄັບ. ແຊບ. າແດກນົວຄັກ. ແຊບຄັກ. ເອົາອີກຈັກບາດກ່ອນ ແຊບຄັກ. ແຕ່ງເຮືອມາກເລີຍ. ແຊບຄັກແຊບແນ່ພີ່ນ້ອງເອີຍ. ຄຽງຕັບ.